क्षति न घटाइबा पई आम राज्य संघ निर्देश रे प्रत्येक जिला वारी आमे दिने दिने लेखाए पाळी करी शांतिपूर्ण धारणा दउछु एवं आमे किछि नूतन दाबी नै आसिनहु आमर हक दाबी जो दाबी गुडीक कि सरकार सामान्यतम त्रुटि करिथिबारु आज ए समस्या उपजिछि। उदाहरण स्वरूप कौनसी सरकारी चाकरी रे चाकरी नियमित हवा परे इनक्रीमेंट बंद र व्यवस्था नथिले मध्य आम पई गोटे ओटीईटर आळ लगाई बंद करा जाय अछि। द्वितीय कथा आमर वर्तमान से शिक्षक माने ओटीईट कंप्लीट करथिले मध्य ता दिया जाउ नै। तृतीय कथा किछि शिक्षक वर्तमान सुद्धा आमर गण शिक्षक अछि मात्र 7000 टका दरमा रे समतुल्य काम करछन आउ आमकु रेगुलर कला बेले मध्य जीवरे ता नथिले मध्य मोडालिटी रे एक चंचकता करी सर्वशिक्षा अभियान को डेपुटेशन करी ट्रेजरी माध्यम रे दरमा दिया जाउ नै जद्वारा कि समान दरमा पाउथले मध्य समान समय रे आमे पाई परना। ए सबु आमे किछि नूतन दाबी नै आसिनहु आमर न्याय दाबी हक दाबी आमे सरकार नु छड़े नबु जते दिन पर्यंत सरकार आम दाबी पूर्ण करिनांदी ए भली शांतिपूर्ण भाव रे मास मास धरी वर्ष वर्ष धरी मध्य आंदोलन जारी रहे। एति कहि मोर प्रशासन करछि म सरकार न आपन माध्यम रे अनुरोध करछि खूब शीघ्र दाबी पूर्ण करिया पई एवं विद्यालय रे वातावरण को ठीक रखे। मो ना होछि भगवान पंडा ଘର ନୟାଗଡ଼ ବ୍ଲକର ସଭାପତି। ଆଜ୍ଞା ଆମେ ତ 40 ଦିନ ହେଲା ସଂଗ୍ରାମ ଜାରି ରଖିଛୁ, ଆଗରୁ ବି ଆମେ ଜାରି ରଖିଥିଲୁ, କିନ୍ତୁ ବର୍ତ୍ତମାନ ସୁଦ୍ଧା ସରକାର କୌଣସି ଫାଇନାଲ ଜଣେଇ ନାହାନ୍ତି ଆମକୁ। ତେଣୁ ଆମେ ସେମିତି ଆସିକି ପ୍ରତିଦିନ ଗୋଟେ ଗୋଟେ ଜିଲ୍ଲା ଆମେ ଆସିକି ବସୁଛୁ, ତେଣୁ ନ ହେଲା ପର୍ଯ୍ୟନ୍ତ କାର୍ଯ୍ୟ ନ କଲା ପର୍ଯ୍ୟନ୍ତ ଆମର ଏ ସଂଗ୍ରାମ ଜାରି ରହିଥିବ। ସେ କଥାଟା ଆମେ କହିପାରିବୁନି ଆଜ୍ଞା, ସେ କ'ଣ ନିଷ୍ପତ୍ତି କରୁଛନ୍ତି କି କ'ଣ କରିବେ ସେ କଥା ଆମେ ଜାଣିନୁ। ବର୍ତ୍ତମାନ ତ ଗୁରୁ ଦିବସ ଗଲା, ଗୁରୁ ଦିବସରେ ଆମର ଆଶା ଥିଲା ଶିକ୍ଷକମାନଙ୍କ ସମସ୍ୟା ହେଇଛି ସମାଧାନ କରିକି ଶୁଣେଇବେ ବୋଲି, କିନ୍ତୁ ସେ ଆଶା ଆଶାରେ ରହିଗଲା। ତାପରେ କେଉଁଦିନ ସେ ଜଣେଇବେ ସେ କଥା ତ ଆମେ କହିପାରୁନୁ, କିନ୍ତୁ ଆମର ପ୍ରତିବାଦ ଜାରି ରଖିଛୁ। ଉମେଶ କୁମାର ସ୍ୱାଇଁ, ନୟାଗଡ଼ ଜିଲ୍ଲା ଏକ୍ସକ୍ୟାଡ଼ର ସଭାପତି ଏବଂ ରାଜ୍ୟ ଉପସଭାପତି। ଆମେ ଏଠାରେ ଆଜି 40 ଦିନ ହେଲା ଜିଲ୍ଲା ୱାଇଜ୍ ଆମେ ବସିଛୁ ଏବଂ ଶାନ୍ତି ଶୃଙ୍ଖଳା ଭାବରେ ବସିଛୁ। ସରକାର ଯେତେ ଦିନ ପର୍ଯ୍ୟନ୍ତ ଆମର 5 ଦଫା ଦାବି ପୂରଣ କରିବେ ସେତେ ଦିନ ପର୍ଯ୍ୟନ୍ତ ଆମେ ଏଠାରେ ବସିଥିବୁ। ଆମ ଦାବି ପୂରଣ ହେଲେ ଆମେ ଏଇ ଜାଗା APMG ଜାଗା ଆମେ ଛାଡ଼ି ଆମ ବିଦ୍ୟାଳୟରେ ଆମେ ଜଏନ୍ କରିବୁ। ସରକାର ଯେଉଁ ପ୍ରସ୍ତୁତି କରିଛନ୍ତି ସେଇଥିରେ ସିଏ କିଛି ତୃପ୍ତି ରଖିଛନ୍ତି, ଯେଉଁ ତୃପ୍ତି ସେ ଜାଣିଶୁଣିକି ନେଇ ରଖିଛନ୍ତି, କିନ୍ତୁ ଆମେ ସମାନ ଦରମା ପାଉଥିଲେ ବି ଆମେ ଠିକ୍ ଟାଇମ୍ରେ ପାଉନାହୁଁ ଏବଂ ଆମେ ଟ୍ରେଜେରୀ ମାଧ୍ୟମରେ ପାଉନାହୁଁ। ଏହା ସରକାରଙ୍କର ରାଜକୋଷକୁ କୌଣସି ପ୍ରଭାବ ପଡ଼ିବ ନାହିଁ ଯଦି ତାହା ପରିବର୍ତ୍ତନ କରନ୍ତି।